ཡ་ཇུ་ལེ། ནང་པ་ཆོས་སྐུལ་ཚོགས་པའི་ནང་བཞུགས་སེ་ཡོད་མཁན་དགེ་བའི་བཤེས་གཉེན་བཀའ་དྲིན་ཅན་གུན་གཙོས་པའི་ངའི་མིང་སྲིང་ཆོས་གྲོགས་ལྷན་རྒྱས་ལ་ཇུ་ལེ་ཞུས་ཏེ། ཏེ་ནེ་གཤམ་ཡུལ་ཏེ་ནེ་ང་ཏང་ཧེ་ན་སྐུད་ན་ཏེ་ནེ་ཨ་ཞང་ལེ་བཞུགས་ཏེ་ནོག། ཏེ་ནེ་ཨ་ཞང་ལེས་བདེན་པའི་ཏེ་ནེ་ང་ཏང་མ་རྗེས་སུ་ཡི་རང་བསོད་ནམས་ཆེ་སྐལ་བ་བཟང་ཞུ་ཅེས་འདུག། ཏེ་ནེ་སྔ་ཏོག་ཆུ་ཚོད་7ན་ཏེ་ནེ་ཕི་ཏོག་ཆུ་ཚོད་7ཚག་པ་ཏེ་ནེ་ང་ཏང་འི་བྱིན་རླབས་ཅན་ནི་ཏེ་ནེ་མ་ཎི་རྒྱས་པ་གུན་ཙོགས་ཟ་འདུག་ཡ་ལེ། བདེན་པའི་ཏེ་ནེ་ང་ཏང་འི་མ་ཎི་ཙོགས་ཅེས་པོ་ཏེ་ནེ་ང་ཏང་ལགས་སི་ལམ་ལུགས་སྲོལ་མ་བཟང་པོ་ཞིག་ཏེ་ནེ་ཚོགས་བསོད་ནམས་བསགས་ཅེས་སི་ཏེ་ནེ་ང་ཏང་ཚིར་ཀ་མ་ཟབ་མོ་ཞིག་ང་ཏང་ཨིན་ནོག། ཏེ་ནེ་ཏེ་གུན་ཏེ་ནེ་ཉེ་ཞ་བཀའ་དྲིན་ཅན་ལགས་སི་ཡུལ་གང་སོང་ང་ང་ཞ་ནང་པ་ཆོས་སྐུལ་ཚོགས་པའི་ཏེ་ནེ་སྐུལ་མ་ཨིན། ཏེ་ནེ་ཉེ་ཞའི་འི་གུན་ཉམས་མ་ཅུག་ག་ཏེ་ནེ་ཉེ་ཞའི་ཙོགས་ཟ། ཏེ་ནེ་ཡང་ང་ཞ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཞ་རང་ང་སྐྱོགས་མཁན་ཅིག་ཏེ་ནེ་ང་ཞའི་སྐུལ་མ་ནང་བཞིན་ཉེ་ཞ་རྫོང་ཙོགས་ཅེས་སི་རྫོང་དང་ཏེ་ནེ་ཡང་ང་ཏང་འི་ཉམ་པོ་དགོས་ཤེས་སི་ཧ་ཏོ་ར་གུན་ཏེ་ནེ་ང་ཞའི་ཕུལ་ཅེས་སི་ང་ཞའི་ཚིར་ཀ་ཆུན་ཅིག་ཡོད། ཏེ་ཕི་ཡ་ཏེ་ནེ་ཉེ་ཞ་ཚང་མ་ལ་མ་ནེ་བདེན་པའི་ཏེ་ནེ་ཨ་ཞང་ལེ་ང་ཏང་གཟིགས་སང་ཡ་ལེ། ཏེ་ནེ་འི་ཙོགས་སི་ལམ་ལུགས་སྲོལ་བཟང་པོ་གུན་ཏེ་ནེ་ང་ཏང་ལགས་ལ་མ་ནེ་སྔན་སྔན་མེ་ཏེ་ནེ་ང་ཏང་མ་ཟབ་མོ་ང་ཏང་ལྷག་མོ་བདེན་པའི་ཚོགས་བསོད་ནམས་བསགས་ཅེས་སི་ང་ཏང་མ་ཚིར་ཀ་མ་ལྡེ་མོ་ཞིག་ཨིན་ནོག། ཏེ་ནེ་ཏེ་གུན་མདང་དེ་རིང་ཏེ་ནེ་གཞོན་ནུ་གུན་ལ་ཞུ་བ་ཏེ་ན་ཨིན། ཏེ་ནེ་ཉེ་ཞ་འི་ཀ་སྐྱོད་དེ་ལྷབ་པ་ཟ། ཏེ་ནེ་ཨ་ཞང་ལེའང་ཧ་ལམ་སློབ་ཕྲུག་ང་ཏང་ལྔ་དྲུག་ཅིག་འདུག། ཏེ་ནེ་ཨ་ཞང་ལེ་ང་ཞ་ནང་པ་ཆོས་སྐུལ་ཚོགས་པའི་ཕྱོགས་ན་རྗེས་སུ་ཡི་རང་ཐུགས་རྗེ་ཆེ་བཀའ་དྲིན་ཆེ་ཞུ།